መጽሐፈ ሳሙኤል ቀዳማዊ ምዕራፍ 15። ወይቤሎ ሳሙኤል ለሳኦል ኪያየ ፈነወኒ እግዚአብሔር ኀቤከ ከመ እቅባእከ ትንግሥ ላዕለ እስራኤል። ወይእዜኒ ስማዕ ቃለ እግዚአብሔር። ከመዝ ይቤ እግዚአብሔር ጸባኦት ይእዜ እትቤቀሎሙ ለአማሌቅ ዘገብሩ ላዕለ እስራኤል እኩየ ዘከመ ተቃተልዎሙ በፍኖት አመ ዐርጉ እምግብፅ። ወይእዜኒ ሑር ወቅትሎሙ ለአማሌቅ ወለኢያሪም ወለኵሉ ዘዚአሆሙ ወአልቦ ዘተሐዩ እምኔሆሙ ወሠርዎሙ ወአሕርሞሙ ወለኵሉ ዘዚአሆሙ ወአልቦ ዘትምሕክ እምኔሆሙ ወቅትል እደዊሆሙ ወአንስቲያሆሙ ወደቂቆሙ ወሕፃናቲሆሙኒ ወአልህምቲሆሙኒ ወአእዱጊሆሙኒ። ወአዘዞሙ ሳኦል ለሕዝብ ወኈለቆሙ በገልገላ ወኮኑ 20,000 ቢጸ እስራኤል ወቢጸ ይሁዳ 1000። ወበጽሐ ሳኦል ውስተ ሀገሮሙ ለአማሌቅ ወነበረ ዲፓ ውስተ ፈለግ። ወይቤሎሙ ሳኦል ለቄኔዎስ ሰስሉ እማእከሎሙ ለአማሌቅ ወተገኀሡ ከመ ኢይቅትሉክሙ ምስሌሆሙ እስመ ገበርክሙ ምሕረተ አንትሙ ምስለ ደቂቀ እስራኤል አመ ዐርጉ እምግብፅ። ወወፅኡ ደቂቀ ቄኔዎስ እማእከለ አማሌቅ ወቀተሎሙ ሳኦል ለአማሌቅ እምኤዌሌጥ እስከ አሱር ዘመንገለ ገጸ ግብፅ። ወአኀዝዎ ለአጋግ ንጉሦሙ ለአማሌቅ ሕያዎ ወለኵሎሙ ሕዝበ ኢያሪም አሕረምዎሙ ወቀተልዎሙ በአፈ ሐጺን። ወአሕየውዎ ሳኦል ወኵሉ ሕዝብ ለአጋግ ወኵሎ መሠንየ እንስሳ ወዘመራዕይ ወዘመብልዐ እክል ወአዕጻደ ወይን ወኢፈቀደ ያማስን ወኵሎ ዘሠናይ ግብሩ ወዘክቡር ኢያማሰነ ወዘሰ ምኑነ አማሰነ። ወኮነ ቃለ እግዚአብሔር ኀበ ሳሙኤል ወይቤሎ ነሳሕኩ እስመ አንገሥክዎ ለሳኦል ወረሰይክዎ ንጉሠ እስመ ኀደገ ተሊወትየ ወኢዐቀበ ቃልየ። ወሐዘነ ሳሙኤል ወጸርሐ ኀበ እግዚአብሔር ኵላ ሌሊተ። ወጌሠ ሳሙኤል ወሖረ ይትቀበሎሙ ለሳኦል ወለእስራኤል በጽባሕ ወአይድዕዎ ለሳኦል ወይቤልዎ መጽአ ሳሙኤል። ወሖረ ውስተ ቀርሜሎስ ወናሁ ያቀውም ሎቱ መካነ። ወወረደ ሳሙኤል ውስተ ገልገላ ኀበ ሳኦል ወሜጠ ሰረገላሁ ወረከቦ እንዘ ይገብር መሥዋዕተ እምሠናይ መራዕየ ምህርካ ዘአምጽአ እምአማሌቅ። ወበጽሐ ሳሙኤል ኀበ ሳኦል ወይቤሎ ሳኦል ቡሩክ አንተ ለእግዚአብሔር ወአነ ገበርኩ ኵሎ ዘአዘዘኒ እግዚአብሔር። ወይቤሎ ሳሙኤል ምንትኑ ዝንቱ ቃለ መራዕይ ወቃለ አልህምት ዘእሰምዕ አነ? ወይቤሎ ሳኦል ዘአምጻእነ እምነ አማሌቅ ዘአሕየዉ ሕዝብ እምነ መሠንየ አባግዕ ወአልህምት ከመ ይሡዑ ለእግዚአብሔር አምላክከ ወባዕደሰ ሠረውኩ። ወይቤሎ ሳሙኤል ለሳኦል ስማዕ ወእነግረከ ዘይቤለኒ እግዚአብሔር በዛቲ ሌሊት። ወይቤሎ ሳኦል ንግር። ወይቤሎ ሳሙኤል አኮኑ እምንተ ትንእስ በትረ እስራኤል እንተ አንተ ቀዳሚሁ ወቀብአከ እግዚአብሔር ትንግሥ ላዕለ እስራኤል ወፈነወከ እግዚአብሔር ፍኖተ ወይቤለከ ሑር ወሠርዎሙ ወአጥፍኦሙ ለእለ አበሱ ላዕሌየ ለአማሌቅ ወለኵሉ ዘዚአሆሙ ወቅትሎሙ። ወለምንት ኢሰማዕከ ቃለ እግዚአብሔር ወአብደርከ ምህርካ ወገበርከ እኩየ ቅድመ እግዚአብሔር? ወይቤሎ ሳኦል ለሳሙኤል በበይነ ዝንቱ ሰሚዕየ ቃለ እግዚአብሔር ወኪያከ ምስለ ሕዝብ ሖርኩ ፍኖተ እንተ ፈነወኒ እግዚአብሔር ወአምጻእክዎ ለአጋግ ንጉሠ አማሌቅ ወለአማሌቅሰ ሠረውክዎሙ። ወነሥኡ ሕዝብ ምህርካ እንስሳ አባግዐ ወአልህምተ ከመ ይሡዑ ቅድመ እግዚአብሔር አምላክነ በገልገላ። ወይቤሎ ሳሙኤል ለሳኦል እምነ መሥዋዕት ወቍርባን ይፈቅድ እግዚአብሔር ትስማዕ ቃሎ። ወናሁ ይኄይስ ሰሚዕ እምነ መሥዋዕት ወተአዝዞ ለእግዚአብሔር እምስብሐ አባግዕ። እስመ ኃጢአትሰ ሰሰን እኪት ይእቲ ለደዌሰ ወለሕማም ፈውሰ የኀሥሡ ሎቱ። እስመ አስተሐቀርከ ቃለ እግዚአብሔር ወያስተሐቅረከ እግዚአብሔር ከመ ኢትንግሥ ላዕለ እስራኤል። ወይቤሎ ሳኦል ለሳሙኤል አበስኩ እስመ ኀደጉ ቃለ እግዚአብሔር ወቃለከኒ እስመ ፈራህክዎሙ ለሕዝብ ወሰማዕክዎሙ ቃሎሙ። ወይእዜኒ ስረይ ሊተ ኃጢአትየ ወተመየጠኒ ወእሰግድ ለእግዚአብሔር አምላክከ። ወይቤሎ ሳሙኤል ለሳኦል ኢይትመየጠከ እስመ አስተሐቀርከ ቃለ እግዚአብሔር ወያስተሐቅረከ ለከኒ እግዚአብሔር ከመ ኢትኩን ንጉሠ ላዕለ እስራኤል። ወሜጠ ሳሙኤል ገጾ ከመ ይሑር ወአኀዘ ሳኦል ጽንፈ ልብሱ ለሳሙኤል ዘይትዐጸፍ ወተሠጠ። ወይቤሎ ሳሙኤል ለሳኦል ሠጠጣ እግዚአብሔር ለመንግሥትከ እምነ እስራኤል እምነ እዴከ ዮም ወይሁባ ለካልእከ ዘይኄይሰከ። ወይትነፈቅ እስራኤል ለክልኤ ወኢይትጋባእ እንከ። ወኢይኔስሕ እግዚአብሔር እስመ ኢኮነ ከመ ሰብእ ዘይኔስሕ እስመ ውእቱ ተምዐ። ወይቤ ሳኦል አበስኩ ወባሕቱ ሰብሐኒ ቅድመ ሊቃውንቲሆሙ ለእስራኤል ወቅድመ ሕዝብየ ወግባእ ምስሌየ ወእሰግድ ለእግዚአብሔር አምላክከ። ወገብአ ሳሙኤል ምስለ ሳኦል ወሰገደ ሳኦል ለእግዚአብሔር። ወይቤ ሳሙኤል አምጽእዎ ሊተ ለአጋግ ንጉሠ አማሌቅ። ወመጽአ አጋግ ኀቤሁ እንዘ ይርዕድ። ወይቤ አጋግ ከመዝኑ መሪር ውእቱ ሞት። ወይቤሎ ሳሙኤል ለአጋግ በከመ አምከነቶን ኲናትከ ለአንስት ከማሁ ትምክን እምነ አንስት እምከ። ወረገዞ ሳሙኤል ለአጋግ በቅድመ እግዚአብሔር በገልገላ። ወአተወ ሳሙኤል ውስተ አርማቴም ወሳኦልኒ ዐርገ ውስተ ቤቱ ገባኦን። ወኢደገመ እንከ ርእዮቶ ሳሙኤል ለሳኦል እስከ አመ ይመውት እስመ ኢላሐዎ ሳሙኤል ለሳኦል። ወነስሐ እግዚአብሔር በእንተ ዘአንገሦ ለሳኦል ላዕለ እስራኤል።